ཏེ་ནེ་རྡུད་གུན་ནི་གོ་པ་ཚོད་ལྟ་ཅུག་ཅེས་ལ་དཀོན་མཆོག་གི་ཐུག་ཉིད་དི་གཙོ་བོ་ཡེ་ཤུ་རི་སྟོང་ངི་ནང་ང་ཁྱེར་ར་ཛདས། མཚན་ཉིན་40་དོན་ཏང་མ་དོན་ན་རོ་ཟ་ཞུགས་པ་ཡེ་ཤུ་རིམས་ཏེ་ཡོད་པིན། ཚོད་ལྟ་ཁན་ནི་ཤེ་ཏཱན་ཁོང་ངི་དུན་ལ་ཡོངས་ཏེ་ཟེརས། གལ་ཏེ་ཉེ་རང་དཀོན་མཆོག་གི་སྲས་ཨིན་ན་འི་རྡོ་གུན་ཏ་གི་གྱུར་ཅེས་ལ་ཀའ་སལ། གཙོ་བོ་ཡེ་ཤུའི་ལན་སལས། ཏམ་པའེ་སུང་རབས་སི་ནང་ང་བྲིའ་ཛད་དེ་དུག། མི་ཏ་གི་ཅིག་པོའེ་སོན་ཏེ་མི་ལུས། ཨིན་ནའང་དཀོན་མཆོག་གི་ཞལ་ནེ་བིང་ང་ཛད་ཁན་ནི་ཞལ་ཏ་རེ་རེ་ཁའ་ཉན་ཅེས་ནེ་སོན་ཏེ་ལུས་ཨིན། ཏེ་ནེ་ཁོའེ་ཡེ་ཤུ་ཏམ་པའེ་གྱལ་ས་ཡེ་རུ་ཤ་ལེམ་མ་ཁྲིད་དེ་ཁྱེརས་ཡང་མཆོད་ཁང་ངི་གོ་ལིང་ང་ཁྱེར་ཏེ་ཁོང་ང་ཟེརས། གལ་ཏེ་ཉེ་རང་དཀོན་མཆོག་གི་སྲས་ཨིན་ན་འི་ཀ་ནེ་ཐུར་ལ་ལྕེབ་བང་། ཅིའ་ཟེར་ན་སུང་རབས་སི་ནང་ང་བྲིའ་ཛད་དེ་དུག། ཁྱོ་རང་སྐྱོབ་ཅེས་ལ་དཀོན་མཆོག་གི་ཕོ་ཉ་གུན་ལ་ཀའ་སལ་ཨིན། ཁྱོ་རང་ངི་རྐང་པའང་རྡོའེ་ཀ་ཕོག་མི་ཅུག་ཅེས་སི་ཕིའ་ཕོ་ཉ་གུན་ནི་ལག་པ་རྐྱངས་ཏེ་ཁྱོ་རང་ཟུམ་མ་ཛད་ཨིན། ཡེ་ཤུའི་ཁོའ་ལན་སལས། ཏམ་པའེ་སུང་རབས་སི་ནང་ང་འི་བོའང་མོལ་དུག། གཙོ་བོ་ཁྱོ་རང་ངི་དཀོན་མཆོག་ག་ཚོད་མ་ལྟ། ཡང་སྐྱར་རྡུད་དི་གོ་བའེ་ཁོང་རི་ཐོན་པོ་ཞིག་གི་ཀ་ཁྱེར་ཏེ་ཇིག་རྟེན་ནི་གྱལ་སྲིད་ཚང་མ་དང་ཏེ་གུན་ནི་དཔལ་སྟན་ཏེ་ཟེརས། གལ་ཏེ་ཁྱོ་རང་ངི་ངའ་ཕྱག་ཕུལ་ཏེ་ཅོལ་ན་ངའེ་ཁྱོ་རང་ང་འི་ཚང་མ་ཏང་ཨིན། ཡེ་ཤུའི་ཁོའ་མོལས། ཤེ་ཏཱན་ཁྱོ་རང་འི་ཀ་ནེ་སོང་། ཅིའ་ཟེར་ན་ཏམ་པའེ་སུང་རབས་སི་ནང་ང་བྲིའ་ཛད་དེ་དུག། ཁྱོ་ཞའེ་ཁྱོ་ཞ་རང་ངི་གཙོ་བོ་དཀོན་མཆོག་ག་ཅོལ་གོས། ཡང་ཁོང་ཅིག་པོའ་ཞབས་ཏོག་ཞུ་གོས། ཏེ་ནེ་རྡུད་གུན་ནི་གོ་བ་ཁོང་ནེ་བེད་དེ་སོང་ཡང་དཀོན་མཆོག་གི་ཕོ་ཉ་གུན་སྐྱོད་དེ་ཁོང་ང་ཞབས་ཏོག་ཞུས།